ཐུགས་རྗེ་ཆེ། ད་ནི་ཀ་ཞུ་ཅེས་པ་དང་འོ་འདི་ཙམ་འོ་བརྒྱལ་རྣམས་ཚེ་ཞུ་ཅེས་པ་ང་ཅི་སྐད་ཆ་ནང་བ་དེ་ནི་མི་ཆ་ཙམ་ཞིག་ཡོད་ནང་དེ་ནི་ཀ་ལས་ཐུགས་རྗེ་ཆེ་ཞུ། ཀ་ལས་ཞུ་དེ་ཨིས་དེ་ནི་ཚིག་ཚུལ་ཞུ་ཅེས་དེ་ནི་ཀ་ལས་ཞུ་བ་ཀུན་ནི་ཀ་ལས་ཞུ་ཞུ་ཅེས། ཚང་མ་ལ་ཇུ་ལེ། ང་ཏག་རི་བན་ཧབ་ཏ་གཉིས་ཤིག་ང་ལེ་རེ་ཕི་ལོག་ག་ཡོད་པིན། ཚང་མ་ཐུགས་རྒྱུས་ཡོད་འགྲོ། དེ་ཕེ་ཨི་ཀ་སྔུན་ལ་མཇལ་མ་ཐུབ། དེ་ཕེ་ངས་བཤགས་པ་ཡོད། དེ་ཚོ་ལ་ང་སྐབས་ཐོན་དེ་ཐོག་ག་ང་ལ་ལྡི་ལི་ཡ་ཆ་དགོས་ཏེ་ཐིང་ངེ་སི་ར་ག་ལ་ཆ་དགོས། ཀྱང་ཕི་ཏོག་གོར་གོར་ཟིན་མ་གཏོགས་ང་བའི་རོ་ཊི་ནུ་ལེབ་མ་ལེབ། དེ་ཕེ་ཨི་སང་སྔུན་ལ་ང་མཇལ་ཅེས་མ་སོང་། ཞུ་དགོས་མེད་ཀྱག། དེ་ནི་ངེ་ཅེ་རང་ཨི་ངོ་རྒོལ་བོ་ཨི་པྲོ་ཊེསཊ་བོ་སི་ཊྲ་གལ་བོ་མ་རྙིང་པ་ཨིན་མ་ནི། དེ་ཟ་ནེ་ཕར་ལ་ང་ཏང་ཡུ་ཊི་མ་གྱུར་ཟ་ནེ་ཇམ་མུ་ཀ་ཤི་མིར་སི་ཊེཊ་ནང་མཉམ་པོ་ཡོད་ཟ་ནེ་ཕར་ལ་ལོ་པེ་རེ་ཨི་ངེ་ཅེ་པྲོབ་ལེམ་མི་སྐོར་ལ་མ་མང་པོ་ང་ཏང་གྲོས་བསྡུར་རང་སོང་ཀག། མ་མང་པོ་ང་ཏང་ཅི་རང་སོང་ཀག། དེ་དུས་སི་སི་ཊེཊ་གོར་མེན་ནང་མཉམ་པོ་ང་ཏང་སྤེ་ར་མང་པོ་སོང་ཀག་ང་ཏང་། དེ་གུན་ནེ་ནང་དེ་ནེ་ང་ཏང་ལ་དྭགས་སི་དེ་ནང་ནེ་ཡང་ལེ་ང་ཏང་ཀེ་ཞུ་ཨལ་ལེ་བར་གུན་ནང་མཉམ་པོ་མ་ཐན་ཏེ་ཨིན་ཇ་སི་སོང་པིན་ང་ཏང་། ཡང་ཇ་ག་རི་ཡ་ཁོང་བ་ཅོས། ཀར་གིལ་ལི་ནང་མང་པོ་ཅོས། ལེ་ནང་མང་པོ་དེ་ཟ་ནེ་མ་ཅོས་ང་ཏང་། སོང་པ་ད་དེ་རིང་དེ་ནེ་ཡུ་ཊི་གྱུར་ཏེ་སྟིང་ནེ་ང་ཏང་ཚང་མས་དེ་རེ་བ་ཅོ་ནོག། དེ་ཟ་ནེ་ད་ཨི་སྐོར་ལ་ང་ཏང་ཐག་ཆ་བཏང་ཅེས་སི་ང་ཏང་དབང་ཆ་བོ་ང་ཏང་ལ་དྭགས་སི་ཨེཌ་མི་ནིས་ཊྲེ་ཤན་ལ་ལ་མེད་པ་སང་ཧིལ་ཀའུན་སིལ་ལ་ལ་མེད་པ་སང་ཁ་ཆུལ་གོར་མེན་ནང་མཉམ་པོ་བསྟུན་ཏེ་མ་གཏོགས་ང་ཏང་ཉན་ཅེས་མེད་པ་ཙམ་ཞིག་ང་ཏང་ཀོ་ཤིས་ཅོ་ནང་འབད་བརྩོན་ཅོ་ནང་དེ་ནེ་ཁ་ཆུལ་གཞུང་ངི་ཕྱོགས་ནེ་མ་རྒྱལ་ལ་ང་ཏང་རོགས་ཤིག་མ་ཐོབ་པ་སང་ཁོ་ཤ་ཟེར་ཉན་ཅེས་ཨིན་ནོག་གི་ཨི་སྐ་ལ་སེལ་ཅེས་ལ་ཨི་ཀག་པོ་འདུག་ཟེར་ཁན་བོ། ཅི་ཞུ་ན་དེ་ཟ་ནེ་དེ་ནེ་སི་ཊེཊ་ཅིག་ཡོད་ཟ་ནེ་དེ་ནེ་ང་ཏང་ལ་དྭགས་ཤིག་པེ་སྤེ་ར་མ་ནོག། དེ་ནེ་ཇམ་མུ་ཀ་ཤི་མིར་ཚང་མས་དེ་ནེ་ང་ཏང་ཀེ་ཞུ་ཨལ་ལེ་བར་རི་པྲོབ་ལེམ་བོ་མ་ཆེན་མོ་ང་ཏང་ཡོད་པིན་ང་ཏང་། སོང་པ་སང་ཨིན་ནང་དེ་ཟ་ནེ་དེ་ནེ་ང་ཏང་ཡག་པོ་ཡག་པོ་སོང་པིན། ད་དེ་རིང་ཨི་ཟ་ག་ང་ཏང་ཚང་མ་ཐུགས་རྒྱུས་སུ་རུ་ང་ཏང་ལོ་མང་ཞིག་ནེ་ཕར་ལ་ང་ཏང་ལ་དྭགས་སི་མི་སེར་ཚང་མས་ཇམ་མུ་ཀ་ཤི་མིར་རེ་ཡོག་ག་ལུས་ན་ང་ཏང་དེ་ནེ་དཀའ་ངལ་བར་དོ་མང་པོ་འདུག། ཅི་ས་ཐོག་ནེ་ང་ཏང་བར་དོ་འདུག། དེ་ཕེ་ང་ཏང་གཞུང་སྲིད་གྲ་སྒྲིག་སོ་སོ་ཞིག་ང་ཏང་ཆ་དགོས་ཟེར་ཏེ། དེ་ནེ་ལོ་ཏག་རི་བན་ང་ཏང་གཉིས་དེ་ནེ་སོང་སྟེ་དེ་ང་ཏང་ཨི་ཡུ་ཊི་ཚད་ཐོབ་སྟེ་ནོག་ང་ཏང་། ཡུ་ཊི་ཚད་ཐོབ་པ་ནེ་ཕར་ལ་ང་ཏང་ཚང་མས་དེ་རེ་བ་ཅོ་ཅེས་སི་འོས་པ་ཨིན་པིན་ང་ཏང་། ད་ཅི་ལ་སྲིད་ཅིག་གི་ནང་ཨི་ཙོགས་སི་ཐག་ཆ་འདུག་ན་ད་ཡུ་ཊི་ཁོ་རང་གཞུང་སོ་སོ་སོང་པ་སང་ཇམ་མུ་ཀ་ཤི་མིར་རི་ཀ་སྟེན་དགོས་ཤེས་མེད་པ་སང་། ཨིན་ན་ཡུ་ཊི་ཨེཌ་མི་ནིས་ཊྲེ་ཤན་བརྒྱུད་དེ་ཡུ་ཊི་ཨེཌ་མི་ནིས་ཊྲེ་ཤན་ནེ་དེ་ནེ་ཨི་གུན་ལ་ལ་ཐག་ཆ་བཏང་ཅེས་སི་ཕི་ཡ་ལ་མོ་ཆ་ཅེས་ནོག་ཟེར་ཁན་བོ་ང་ཏང་ཡོད་པིན་རེ་བ། ཨིན་ནང་གི་ཅང་ཚང་མ་ཐུགས་རྒྱུས་སུ་ནོག། ལོ་གཉིས་ཨི་རིང་ལ། དེ་ནེ་ཀ་ཟུག་ཚད་ཅིག་ག་ང་ཏང་ཡུ་ཊི་སེཊ་ཨཔ་པོ་ང་ཏང་ཡོད་རུ་སྒྲུབ་དགོས་ཤེས་ཡོད་པིན། ཡུ་ཊི་ཨེཌ་མི་ནིས་ཊྲེ་ཤན་བོ་ཨི་ཀ་སིར་ཀ་གུན་འགྲུལ་དགོས་ཤེས་ཡོད་པིན། དེ་བོ་མ་ནེ་འགྲུལ་མ་ཐུབ་པ་ཨིན་པིན་ང་ཏང་། དེ་མིན་ཤེས་པ་བཞག་སྟེ་དེ་ནེ་ང་ཏང་ལ་དྭགས་པ་ཚང་མ་ཡང་སྐྱར་དེ་ནེ་སྔན་མ་ཙོགས་ལ་དེ་ནེ་ད་ཡུ་ཊི་ཨེཌ་མི་ནིས་ཊྲེ་ཤན་དེ་ནེ་ཚིར་ནང་བཞིན་ཨི་ཀ་ཚུགས་ཏེ་ལས་ཅོ་ཅེས་འགོ་འཛུགས་ཅོ་ཅེས་དང་། དེ་ནེ་མཉམ་པོ་མཉམ་པོ་ཇམ་མུ་ཀ་ཤི་མིར་ནང་མཉམ་པོ་ཡོད་ཟ་ནེ་ང་ཏང་ལ་དྭགས་ལ་སྲུང་སྐྱོབ་བང་ཡོད་ཀྱག། ཇམ་མུ་ཀ་ཤི་མིར་ནང་མཉམ་པོ། 370 རེ་ང་ཏང་སྲུང་སྐྱོབ་ཡོད་ཀྱག། 35A ང་ཏང་སྲུང་སྐྱོབ་ཡོད་ཀྱག་ང་ཏང་། དེ་ཚང་མ་མེད་ཁན་སོང་པ་སང་། དེ་ནེ་དེ་སྲུང་སྐྱོབ་བོ་ནང་ཐོབ་སྟེ་མ་གཏོགས། དེ་ནེ་ང་ཏང་ལ་དྭགས་ལ་དེ་ནེ་ང་ཏང་མ་དཀགས་པོ་ཡོང་ཅེས་འདུག་ཟེར་ཁན་བོ་ང་ཏང་ཚང་མས་ཟེར་ཏེ། དེ་དག་ས་ང་ཏང་ཚང་མ་ང་ཏང་ལ་དྭགས་སི་ནང་དེ་ནེ་ཙམ་ཞིག་ང་ཏང་སྲིད་དེ་པར་ཊི་ཡོད། ཙམ་ཞིག་ང་ཏང་ཆོས་ཚོགས་ཡོད། དེ་ཙམ་ཞིག་ང་ཏང་སི་ཝིལ་སོ་སའི་ཊི་ཚང་མ་ང་ཏང་ཆིག་སྒྲིལ་སོང་སྟེ། དེ་ནེ་ལ་དྭགས་ལ་ཅིག་ད་ཡུ་ཊི་གཞུང་སྲིད་བོ་མ་བརྟན་པོ་ཆ་ཅེས། ལ་དྭགས་སི་མི་མང་སི་ཕི་ཡ་ལས་ཅོ་ཅེས་སི་ཁོང་ང་དབང་ཆ་པུ་ར་ཐར་ཁེལ་ཐོབ་ཅེས། གཉིས་པ་དེ་ཟ་ནེ་ང་ཏང་ཅི་ཅི་ང་ཏང་ས་ཁྲིམས་མེ་ང་ཏང་སྲུང་སྐྱོབ་ཡོད་པིན། དེ་ཚང་མ་དེ་ནེ་ང་ཏང་ཐོབ་དགོས་ཤེས་སི་ཕི་ཡ་དེ་ནེ་ཚང་མ་ཆིག་སྒྲིལ་སོང་སྟེ་ང་ཏང་འབད་བརྩོན་པ་ཆེན་མོ་ཞིག་ང་ཏང་ཅོ་ཅིག་བཏང་ཡིན་ནོག། དེ་བོ་དག་ས་ང་ཏང་སྤེ་ར་འགྲུལ་ལིན་ཡོད་དེ་ནོག། ཨིན་ནང་དེ་བོ་རང་དག་ས་གོར་ཇི་སོང་སྟེ་མ་མགྱོགས་པ་ཞིག་དེ་བོ་སྒྲུབ་ཅེས་ས་ལ་ང་ཏང་དཀགས་པོ་མཐོང་འདུག་པ་ལེ། ཨིན་ནང་དེ་ནེ་ཨི་དག་ས་ངེ་ཞེ་ར་སྐལ་ལ་བར་དོ་ཙོགས་སུ་མ་ལ་མོ་ཡིན་ནོག་ས་མ་ངེ་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཕི་ཡ། ཉེ་ཞ་ཐུགས་རྒྱུས་སི་ནོག། ང་ཏང་ཉེ་ཞ་རང་ཙོགས་སེ་ཀ་ཟུག་སྐལ་ལ་ཞིག་ཉེ་ཞ་རང་དག་ས་ཡོངས་ཏེ་ཡོད། ང་ལ་ཀེ་ཞུ་ཝལ་ང་ཏང་ཀོན་ཊེཀ་བེ་སིས་སི་ཀ་ཀེ་ཞུ་ཝལ་བེ་སིས་སི་ཀ་ཉེ་ཞ་ཡུལ་ན་ལས་ཁུངས་མང་པོ་ཞིག་ན་ཕྱག་ལས་མཛད་ད་ཀྱག། དེ་ན་ཙོགས་ལ་ང་ཏང་དག་ས་རིང་སེ་ཀ་ཡུ་ཊི་གྱུར་ཏེ་སྟིང་ནེ་ང་ཏང་ལ་དྭགས་སི་ནང་ 10000 ཞིག་ང་ཏང་ཁོ་ན་བིང་སྟེ་ཡོད་ཟེར་ནོག་ང་ཏང་། དེ་གུན་སྐང་ཅེས་སི་ཚིར་ཀ་ཁོ་རང་ལོ་ཕེ་དང་གཉིས་ཤིག་ཚུགས་པ་ད་ཡུ་ཊི་ཨེཌ་མི་ནིས་ཊྲེ་ཤན་ནེ་ལས་མན་མ་ཕུལ་སྟེ་མེད་ཀ། ང་ཞེ་གོ་མ་ནེ་ཕར་ལ་ཟེར་པིན་སྲུང་སྐྱོབ་སྩལ་ཟ་ནེ་ང་ཏང་ཡུ་ཊི་གྱུར་པ་ནེ་ཕར་ལ་ལེཕ་ཊེ་ནེན་ཊ་ག་ཝར་ནར་རི་ཀ་ནེ་ཡོངས་པ་ནེ་ཕར་ལ་ཀ་མི་ཤ་ནར་སེཀ་རི་ཊ་རི་ཚང་མ་ཡོངས་པ་ནེ་ཕར་ལ་ཌའི་རེག་ཊར་ལེ་ཝེལ་ཨོ་ཕི་སར་ཚང་མ་ཡོངས་པ་ནེ་ཕར་ལ་ཁོང་ང་པུ་ར་དབང་ཆ་ཡོད་དེ་ནོག། དེ་ལ་ཚང་མ་ཕུལ་ཅེས་སེ། ཨིན་ནང་མ་ཧ་ལ་ཤེས་སེ་སྤེ་ར་ཏེ་བོ་དུག། ང་ཏང་དག་ས་ཅའེ་ང་ཏང་ལེཕ་ཊེ་ནེན་ཊ་ག་ཝར་ནར་ཡིན་ནོག་ཡུ་ཊི་ཨེཌ་མི་ནིས་ཊྲེ་ཤན་འུ་ནེ་ཁོང་མ་ནེ་བར་ཚོན་ཅིག་མ་ནེ་ཅོ་མ་ཅོས། ཡུ་ཊི་ཚབ་ཐོབ་སྟེ་ཁོང་ཚང་མ་ཨི་ཀ་ཏེ་གོ་ས་ཐོན་པའི་ཀ་སྐྱོད་དེ་དབང་ཆ་ཡོད་དེ་ཞིག་དང་ཐག་བཅད་བཏང་ཅེས་སི་ཐུག་ཚིར་ཀ་འུན་ཁོང་མ་ནེ་ཅོ་མི་དུག་ང་ཏང་། དཔེ་བཏང་ན་ཏེ་ང་ཏང་ཏེ་ཟ་ནེ་ང་ཏང་ཅི་ག་ཡོད་དེ་ནོག་ང་ཏང་ལེ་ཨིན་ན་ཨི་ལས་སྣེ་སྐོར་ལ། རིག་རི་མེན་རུལ་སི་བོ་ཉེ་ཞ་རང་ཐུགས་རྒྱུས་སི་ནོག། མ་ནེ་ཚང་མ་ཟེར་རིན་དུག་སེ་དང་ཉེ་ཐུབ་ཅིག་མ་ནེ་ང་ཏང་སར་བི་སེས་སེ་ལེག་ཤན་ཅི་ག་བོ་མ་ཅོས་ང་ཏང་། ཀ་བོ་ང་ཏང་སར་བི་སེས་སབ་ཨོར་ཌི་ནེཊ་སེ་ལེག་ཤན་བོརྜ་ཟེར་ར་པིན་ང་ཏང་ཡ་རུལ་སི་ཟེར་ར་པིན་ཏེ་བོ་མ་ཅོས། ད་སར་བི་སེས་སེ་ལེག་ཤན་རི་ཀྲུཊ་མེནཊ་ཅི་ག་བོ་ཅོས་ཀ་ང་ཏང་རུལ་སི་བོ་ཅོས་ཀ་ལེ། ཌོ་མི་སའིལ་ལེ་སྐལ་ལ་རེ་ཟི་ཌེནཊ་ལེ་སྐལ་ལ་ཐག་མ་ཆོད་ད་ཡོད་པིན། ང་ཞེ་གོ་མ་ནེ་ཕར་ལ་ཟེར་པིན་ཏེ་ཟ་ནེ་ཧོམ་མི་ནིས་ཊར་ནང་ཉམ་པོ་ང་ཏང་ལྡི་ལི་ཡ་སྤེ་ར་ཆ་ཟ་ནེ། ཝ་ཨི་རེ་ཟི་ཌེནཊ་སར་ཊི་ཕི་ཀེཊ་པོ་མ་ལ་མོ་ཞིག་ནོག། ཡུ་ཊི་ལ་ག་དབང་ཆ་ཡོད་དེ་ནོག། ཡུ་ཊི་ཨེཌ་མི་ནིས་ཊྲེ་ཤན་ནེ་ལེཕ་ཊེ་ནེན་ཊ་ག་ཝར་ནར་རེ་ཁོ་རང་དབང་ཆ་བཀོལ་ཏེ་ང་ལ་ཀ་ཟུག་ཡ་ད་པར་མ་ནེནཊ་རེ་ཟི་ཌེནཊ་སར་ཊི་ཕི་ཀེཊ་ཡོད་པིན་ཡ་ང་ཏང་ཀ་ཡ་མ་ན་ང་ཏང་ཀ་སི་ཊེཊ་སབ་ཇེཀ་ཡོད་ཀ་ང་ཏང་ཏེ་ན་བེ་སིས་སེ་ཀ་རེ་ཟི་ཌེནཊ་སར་ཊི་ཕི་ཀེཊ་པོ་ཅོས་ཏེ་ཁོ་ན་ཚང་མ་ང་ཏང་སྐང་ཅེས་སི་ཚིར་ཀ་ཅོ་ཉན་ཅེས་སི་ནོག་ཟེར་ཏེ་ལེ། མ་ནེ་མ་ཅོས། ད་དང་མི་ཐུབ་ཅི་རང་གི་ཟེར་ར་གཟིགས་ཏེ་རུག་ཏེ་ན་འོ་ཅོས་ང་ཏང་ང་ལ་ཅི་ཟེར་ཀ་ནེ་ཡོད་པིན། ཅང་ཧོམ་མི་ནིས་ཊི་རི་ཀ་ནེ་ནང་བ་ཁྱོང་མ་གོས། སེན་ཊྲལ་གོ་ཝར་མེནཊ་ནི་ཀ་ནེ་ནང་བ་ཁྱོང་མ་གོས། ལེཕ་ཊེ་ནེནཊ་ག་ཝར་ནར་རི་ཨེཌ་མི་ནིས་ཊྲེ་ཤན་ནི་ང་ཏང་ཇེ་ནེ་རལ་ཌི་པཱརཊ་མེནཊ་ནི་ཡུ་ཊི་ཁོང་ངི་བཀའ་ཁྱབ་ཅིག་སྤེལ་ཏེ་པར་མ་ནེནཊ་རེ་ཟི་ཌེནཊ་སར་ཊི་ཕི་ཀེཊ་པོ་བེ་སིས་གྱུར་ཏེ་ཡིན་ཟེར་ཏེ་ཅོས་ཏེ་ནོག་དག་ས། ད་ཏེ་བོ་ཅོས་ཏེ་སྟིང་ནེ་ཡང་ད་རུང་ཏེ་བོ་གེ་ཛེཊ་ནོ་ཊི་ཕི་ཀེ་ཤན་ཆ་ད་རུང་མ་བིང་ས་ང་ཏང་ཉི་མ་ཆུང་བ་ཕི་ལོག་པ་རྒྱུས་མེད་ཆ་ད་རུང་མ་བིང་ཡ་ཡོད་ད་རུང་རི་ཀྲུཊ་མེནཊ་སི་ཀ་འུན་ད་རུང་མ་ཆ་ནོག་ང་ཏང་། ངས་ཞུ་ཅེས་སི་དོན་དག་པོ་ཏེ་བོ་ང་ཏང་ཚང་མས་ལ་དྭགས་ས་ཡུ་ཊི་ཚབ་ཐོབ་སྟེ་སྟིང་ནེ་ཡུ་ཊི་བརྒྱུད་དེ་ང་ཏང་ལ་དྭགས་སི་དོན་རྩ་གུན་སེལ་ཅེས་སི་ཕི་ཡ་མ་རོགས་ཆེན་མོ་ཞིག་ལེབ་བན་མཛད་མཁན་པོ་མི་ཆ་ཞིག་དང་ཏེ་ནེ་ང་ཏང་ལ་དྭགས་སི་སེག་ཤན་ཚང་མའི་ནང་མ་ཧྲན་ཏེ་ང་ཏང་ཁོང་ཁྲོ་དང་ཚེར་ཀ་ཡོད་དེ་ནོག་ང་ཏང་ཁྲོ་ཡོད་དེ་ནོག་ང་ཏང་། ཀ་ཟུག་དེ་ཟ་དག་ས་ཉེ་ཞ་རང་ཌེ་ལི་ཝེ་ཇེས་ཚང་མ་ཡི་ཀ་ཡིན་ནོག་ང་ཏང་། ཌི་པཱརཊ་མེནཊ་ཁ་ཅིག་ན་མང་ཆེ་ཏེ་ནེ་ཝརཀས་རི་ལེ་ཊེཌ་ཌི་པཱརཊ་མེནཊ་ན་ཡོད་དེ་ནོག་ང་ཏང་། ཏེ་ཚང་མ་ཉི་མ་ཨི་ཙམ་ཞིག་ལ་ཕར་ལ་ཉེ་ཞ་རང་ཡི་ཀ་འོ་བརྒྱལ་བར་དོ་རྣམས་ཏེ་ཏེ་ནེ་ཡི་ཀ་དྷར་ན་བཞུགས་དགོས་ཏེ་ནོག། ཨི་ས་ང་ལ་ཉེ་ཞ་དྷར་ན་སང་ཏེ་ཉེ་ཞ་ཐུགས་རྒྱུས་སུ་ནོག་ང་ཏང་། ཨི་ས་ང་ལ་དྷར་ན་སང་ཏེ་ང་ཞ་ཚོར་ཏེ་ཟ་ནེ་ཨེམ་པི་སཱབ་སྐྱོད་དེ་ཀའུན་སིལ་ལི་ང་ཏང་ཁོང་གུན་སྐྱོད་དེ་ཉེ་ཞ་རང་ཨེ་ཤུ་རེནས་སལ་ཏོག་པུ་ར་ང་ཞ་ཨི་ན་དུག་ཅུག་ཨིན་ཟེར་ཏེ་ང་ཏང་ཡུ་ཊི་མ་གྱུར་རེ་ང་ལ། ན་ཏེ་ཟ་ནེ་ང་ཏང་ཨི་གུན་ནི་ཀ་ཅང་ཐག་ཆ་ཅིག་མ་སོང་། ད་དག་ས་ང་ཏང་ཐག་ཆ་ཨི་ཙམ་ཉི་མ་ཨི་ཙམ་ཞིག་སོང་སྟེ་དུས་ཚོད་རིག་ཆ་ཏང་སྐག་གི་ཀ་དང་ཁོ་ཀ་མི་ཊི་ཞིག་ཅོས་ཏེ་དུག་ང་ཏང་ལེ། ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཕྱོགས་ནེ་ཕེཀཊ་ཕའིན་ཌིང་ཀ་མི་ཊི་ཞིག་ཟེར་ཏེ་ང་ཏང་ཅོས་ཏེ་དུག་པ་ལེ། ད་ཏེ་ཕེཀཊ་ཕའིན་ཌིང་ཀ་མི་ཊི་གི་མེན་ཌེཊ་པོ་ཅི་ཡོད་ཏན་ཏན་ཅིག་ཏང་ང་རྒྱུས་མ་སོང་ང་ཕི་ལོག་ཡོད་པ་སང་། ཨིན་ནའང་ད་ཏེ་བེ་ན་ཟེར་ཏེ་བོ་ཟེར་ར་ནོག་ཅིག་ད་ཁོང་ཏེ་བོ་ལྟ་ཅེས་སི་ནོག་ཏེ་ནེ་ཉེ་ཞ་ལོ་ཙམ་ཞིག་ནེ་ཕར་ལ་ང་ཏང་ཌི་པཱརཊ་མེནཊ་ཀ་བེ་ན་ཙམ་ཞིག་དུག་ལོ་ཙམ་ཞིག་ནེ་ཕར་ལ་ཉེ་ཞ་ཕྱག་ལས་མཛད་དེ་ཅང་དུག་ཨིན་ན་གྲངས་ཀ་ཙམ་ཞིག་དུག་ཟེར་ཁན་ཏེ་ཚང་མ་ཅིག་ག་ཅོ་ཅེས་ཨིན་ཟེར་ནོག་ལེ། ན་ཏེ་ཕེཀཊ་ཕའིན་ཌིང་ཀ་མི་ཊི་ཏེ་ནེ་ཤ་ཊའིམ་ཕྲེམ་ཞིག་བོར་ཏེ་ཡོད་ཏེ་མི་དུག་ངས་ནི་མ་མཐོང་ང་། ཨི་ཙམ་ཞིག་ཨིན་ན་ཁྱོད་ཅག་ཏེ་བོ་ཚང་མ་ཅོས་ཏེ་ཡུ་ཊི་ཨེཌ་མི་ནིས་ཊྲེ་ཤན་ལ་རི་པོརཊ་གཏོང་ཟེར་ཏེ་ཐུག་ཞིག་ཡོད་ན་ཏེ་ཊའིམ་ཕྲེམ་མི་ནང་ཅོས་ཏེ་རང་ང་ཏང་རེ་བ་ཅོས་ཉན་ཅེས་ཟེར་ནོག། ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཏེ་བེ་ཀ་ཏེ་ནེ་ཌི་སི་ཤན་ཞིག་ལེན་ཨིན་ཕེ་ས་ལ་ལེན་ཨིན་ཟེར་ཏེ་ང་ཏང་ཏེ་བོའང་མེད་ཅེས་མ་སྐྱོ་མོ་ཞིག་དུག་ང་ཏང་། ཏེ་བོ་སོང་པ་སང་ཉེ་ཞ་རང་ཏེ་ནེ་སེམས་ཕམ་སྐྱོ་པོ་བདེན་པ་ཏེ་ནེ་ལོ་ཨི་ཙམ་ཞིག་ནེ་ཕར་ལ་ཉེ་ཞ་རང་ཏེ་ནེ་ཨ་སིལ་ལ་ཤོ་ཅེས་ཚང་མ་མི་ང་མོ་ལ་སར་བིས་བཏང་དགོས་ཤེས་སུ་ཚང་མ་ཉེ་ཞ་རང་ས་ལ་འཇུག་སྟེ་ནོག་ང་ཏང་། པར་མ་ནེནཊ་མུ་ལ་ཟིམ་གོ་ས་ཐོན་པའི་ཀ་བཞུགས་ཀ་ནིན་དོ། ཡ་ལས་སྣ་ རྒྱལ་ལ་གུན་ནི་ཀ་བཞུགས་སྐད་དོ། ཁོང་ང་ཚེར་ཀ་མེད་ཀ་ཁོང་ང་པར་མ་ནེནྚ་ཇོབ་ཐོབ་སྟེ་ནོག། ལས་ཅོ་ཅེས་པོ་ཚང་མ་ཉེ་ཞ་རང་ཀ་ཀལ་ཏེ་ཁོང་ཉེ་ཞ་རང་ཅོ་ཅུག་པ་ནོག་ང་ཏང་། ཏེ་སར་བིས་ཚང་མ་ཉེ་ཞ་རང་ས་ལེན་འདུག་ཟེར་ནོག་ང་ཏང་། སོང་པ་སང་གོ་མ་རེ་ཕ་ལ་ང་ཏང་ཚང་མས་ད་ཌི་མཱནྜ་ཏེན་ན་ཨིན་པིན། ཏེ་ནེ་ཨི་ཙམ་ཞིག་ཀེ་ཞུ་ཨལ་ལེ་བར་ཡོད་དོ། ཏེ་ཟ་ནེ་ཏུས་ཤིག་ཀ་ཤ་ཐུག་ཤིག་ཡང་སོང་ཀ་ཕ་ཟ་ཐག་ཆ་ཅིག་སོང་ཀ་ང་ཏང་ཀཊ་ཨོཕ་ཌེཊ་ཅིག་བོར་ཏེ་ཏེ་ནེ་ཕ་ལ་ཚང་མ་ང་ཏང་ཅོ་ཅེས། ཏེ་ནང་ནེ་ཡང་ཏེ་ནེ་མི་མ་མང་པོ་ཞིག་ཏེ་ན་ཡོང་བ་མི་འདུག། ཀཊ་ཨོཕ་ཌེཊ་ཏེ་ན་མ་ཡོང་པ་སང་ཏེ་ནེ་སར་བིས་ཊར་མི་ནེཊ་ཆ་རུ་ང་ཏང་ཀེ་ཞུ་ཨལ་འདི་ཌེ་ལི་ཝེ་ཇེས་སུ་ནེ་ཏེ་བང་ཆ་མ་གོ་ཟེར་ཁན་བོ་ཅི་ཞུ་ན་ལོ་ཡི་ཙམ་ཞིག་ངེ་ཅེ་ཏེ་རེ་བའི་ནང་ངེ་ཅེ་ན་ཕྱག་ལས་ཟ་ནེ་ཞུ་ཀྱག་ད་ཞག་ཞིག་ལེབ་པ་ཅིག་ང་ཏང་པར་མ་ནེནྚ་ཆ་ཆ་ཞིག་ནོག་ཟེར་ཏེ། ད་དེ་རིང་ངེ་ཅེ་རང་ཏེ་ཀ་ནེ་ཊར་མི་ནེཊ་ཆ་ན་ཤད་མང་པོ་ཞིག་ཏེ་ནེ་ཨོ་ཝར་ཨེཇ་སོང་སྟེ་ཡང་གོ་ནེ་ང་ཏང་རི་ཀྲུཊ་མེནྚ་པྲོ་སེས་སི་ནང་ངེ་ཅེ་ཁག་ལེན་ནི་ཟེར་མ་ཆ་ཏེ་བའི་ནང་ན་ངེ་ཅེ་ཌི་བར་སོང་སྟེ་ཡོད་ཀྱག་ང་ཏང་། འོ་ཏེ་སོང་པ་སང་དེ་རིང་ཏེ་ནེ་ཚང་མས་ཏེ་ན་ང་ཏང་ཚང་མས་རེ་བ་ཅོ་གོས། ཀི་ཙམ་ཞིག་ཀེ་ཞུ་ཨལ་ལེ་བར་ཡོད་ཏོག་ད་10,000 མུ་ལ་ཟིམ་ཁོང་པོ་སྟོང་པ་ཡོད་ཟེར་ར་ན་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཀ་ཏེ་ཟ་ནེ་ང་ཏང་མེད་པིན། དང་པོ་མ་ཟད་ང་ཏང་ཝེ་ཀེན་སི་ང་ཏང་པོསྚ་ཀྲི་ཨེ་ཤན་ཆ་མེད་པིན་ང་ཏང་། ཏེ་གོ་རེ་ཀ་ཕན་མེད་པིན་ང་ཏང་། ད་དེ་རིང་ང་ཏང་པོསྚ་ཀྲི་ཨེ་ཤན་སོང་སྟེ་ནོག་ཙམ་ཞིག། ཕན་དེ་ཀ་མི་མེད་ཀྱག་ཡུ་ཊི་ཨེཌ་མི་ནིས་ཊྲེ་ཤན་གྱུར་ཏེ། དང་དེ་ནེ་ཡུ་ཊི་ཨེཌ་མི་ནིས་ཊྲེ་ཤན་པེ་ནེ་ཚང་མ་ཅི་ཀ་སྐྱག་འདུག་ངེ་ཅེ་ར་གཟིགས་ཤིག་ཅིག་བཏང་ནོག། ཞག་ག་ཁོང་ཨི་ཝེནྚ་སྒྲིག་ཅོ་ནོག་མ་ནེ། ཞག་ག་དེ་རིང་ཨི་ནོ་གུ་རེ་ཤན་ཅིག། ཞག་ག་སྤོརཊས་རི་ལེ་ཊེཌ་ཨི་ཝེནྚ་ཅིག། ཞག་ག་ཨམ་རིད་མ་ཧོ་ཚོ་ཟེར་ཅང་ཞག་ག་གང་སོང་ཚང་མ་ཅོ་ནོག། ལ་ཁུང་ཀ་རོ་རུ་རུ་པེ་ཏེ་ན་སྐྱག་འདུག་ཁོང་ངི། ག་རི་རྒྱ་ལ་ཉོ་ཅེས་ང་ཏང་ཨི་ཆེན་པོ་ཚང་མ་ལག་ཇུ་རི་ག་རི་ཇན་ཌ་བཏགས་ཅེས། ཁོང་རང་ངོ་ནེ་འདུག་ས་གུན་དགུན་ལ་དྲོན་མོ་དབྱར་ལ་གྲང་མོ་ཅོ་ཅེས། ཁོང་རང་ངོ་ནེ་ཕན་ཐོགས་ཏེ་ཏེ་ཚང་མ་ཀ་པེ་ནེ་སྐྱག་འདུག་ང་ཏང་། ཉལ་བ་ཅན་འོས་པ་ཅན་ནི་མུ་ལ་ཟིམ་གུན་ནེ་རང་ཚེ་པིད་པེ་ནེ་ཀ་ཆད་ན་ཏེ་གུན་ནེ་ན་པེ་ནེ་དང་ཚེ་ཟ་ཁོང་ཨ་ཏེ་ཚེ་ཀ་ཁོང་མི་འདུག་ང་ཏང་། ཏོ་ཀ་ཏ་མ་ཁོང་ཏེ་སྤེ་ར་རག་ངེ་ཅེ་ར་ཁོང་ཏ་སྐྱོད་གོས། ཏེ་ངེ་ཅེ་ར་ཏེ་བང་ལོ་ཁྱེད་བོ་ར་ཟ་བོ་དིང་ལ་དྭགས་སེ་ང་ཏང་ཙམ་ཞིག་ང་ཏང་མི་མང་ཞིག་ཡོད་ང་ཏང་། ཅའི་ཀ་པར་ཊི་ཞིག་ན་ཨིན་འགྲོ། ཅའི་ཅི་ང་ཏང་ཚོགས་པ་ཞིག་ན་ཨིན་འགྲོ། སི་ཝིལ་སོ་སའི་ཊི་ཨིན་འགྲོ། ཆོས་ཚོགས་ཨིན་འགྲོ། ང་ཅེ་ཚང་མ་ངེ་ཅེ་རང་ན་མཉམ་པོ་ཨིན་ནོག། དེ་རིང་དག་ས་ཨི་ཀ་ཡོང་བ་ཅིག་ང་ཏང་ཨི་ཀ་ཡང་དག་ས་ཞིག་ལྟ་ན་ང་ཏང་ཨེན་ཨེ་སི་ཕྱོགས་ནེ་ངེ་ཅེ་ར་ཞུ་བ་ཕུལ་ཀ་ཨི་ཙམ་ཞིག་ག་ཁྱེད་ཅེ་ཨི་ཐུས་ན་ཨི་ན་ཐུས་ན་ངེ་ཅེ་རང་སར་བིས་ཊར་མི་ནེཊ་ཅོ་ཟེར་ཁན་ཆ་ནོ་ཊིས་ཤིག་བཏང་སྐབས་ངེ་ཅེ་རང་ཏེ་བ་མ་ཚད་ངེ་ཅེ་རང་ངེ་རང་ཧོས་པེ་ཕེ་ཨི་ཀ་ཟ་མང་ལུགས་སེ་ཚེར་ཀ་ནང་བཞིན་པིས་ཕུལ་ཌེ་མོན་སི་ཊྲེ་ཤན་མཛད་དེ་རོ་ཁོང་ཊར་མི་ནེཊ་ཅོ་སོག་ཟེར་ནོག། ང་ཅེ་ཚང་མ་བིང་ཅན་ངེ་ཅེ་རྒྱབ་པ་ཡུལ་མ་ནེ་ཆ་མི་ཅིག་མེད་ད། ཌེ་མོ་ཀྲེ་སི་ནང་ང་ཏང་མི་མང་ས་ཧག་ཡོད་དེ་རོ་ཅ་མུ་ལ་ཟིམ་ཨིན་འགྲོ་ཅ་ཨམ་མི་ཞིག་ཨིན་འགྲོ་ང་ཏང་། ང་ཏང་དོན་དག་གུན་མ་གྲུབ་ན་གཞུང་ང་ཏང་དོན་དག་གུན་ནི་ཀ་ནང་མ་མ་བཏང་ན་ང་ཏང་པྲོ་ཊེསྚ་ཅོ་གོས་ཤེས་ང་ཏང་། དེ་རིང་ང་ཏང་མར་ཤལ་ལོ་ན་འདུག་སྟེ་མེད་ཀ་ང་ཏང་། ང་ཏང་ཀམ་མུ་ནིསྚ་རུལ་ལི་ན་འདུག་སྟེ་མེད་ཀ་ང་ཏང་། དེ་རིང་ང་ཏང་ཨོ་ཊོ་ཀ་རེ་ཊིག་སིས་ཊམ་ཞིག་ན་མེད་ཀ། མི་ཞིག་གི་དབང་བསྒྱུར་ཏེ་ཁ་ནེ་ཅི་ཟེར་ཁན་ཏེ་བེ་ཀ་ང་ཏང་འགྲུལ་གོས་ཤེས་ཟེར་ཁན་ཏེ་ན་འདུག་སྟེ་མ་རོག། ང་ཏང་མང་ལུགས་སེ་ཚེར་ཀ་ན་འདུག་སྟེ་ནོག། ང་ཏང་ཚང་མ་ཧག་ཡོད་ཀ། མང་ལུགས་སེ་ཚེར་ཀ་ནང་བཞིན་ཀ་ནུན་ང་ཏང་ཧ་ལག་པེ་ན་མ་ལེན་ན། ཞི་བའི་ཐོག་ནེ་ང་ཏང་རང་དོན་ས་གུན་སྒྲུབ་ཅེས་སི་ཕིའ་པྲོ་ཊེསྚ་ཅོ་ཨིན་ཟེར་ན་ཅོ་ཆོག་ཅེས་ཡོད་ཀ། ང་ཏང་ཧ་མུ་ལ་ཟིམ་གུན་ན་ཡོང་རོག། སར་བིས་ཀོན་ཌག་རུལ་སི་ན་ཡོང་རོག། ངེ་ཅེ་རང་ཁོང་མུ་ལ་ཟིམ་ཐེ་མ་ཐེ་ནོག། ཀེ་ཞུ་ཨལ་ལེ་བར་རུ་སར་བིས་ཀོན་ཌག་རུལ་ངེ་ཅེ་ཀ་ཅི་ཨེ་པི་ལའི་ཅན་ཡོད་དེ་ཀ། ངེ་ཅེ་ཀ་སར་བིས་ཀོན་ཌག་རུལ་པོ་སར་བིས་ཀོན་ཌག་རུལ་པོ་པར་མ་ནེནྚ་མུ་ལ་ཟིམ་མུ་གུ་རེ་ཀ་ཆ་ནོག་ང་ཏང་། ཅི་ཕིའ་ཁྱོད་ཅེ་རང་ཁོ་དེ་རིང་ཕིངས་ཏེ་ཨི་ཀ་པྲོ་ཊེསྚ་ཅོ་ཅེས་ཟེར་ན་ཁྱོད་ཕིང་ཏེ་བ་ཇེ་ཀ་ཕིང་ཟེར་ར་ང་ཏང་། ཟེར་ཉན་ཅེས་མ་ནོག། ཨེན་ཨེ་སི་ཡ་ཟེར་ཉན་ཅེས་མ་ནོག། ཡག་སུ་ཌི་པཱརޓ་མེནྚ་ཡང་ཟེར་ཉན་ཅེས་མ་ནོག། དེ་རིང་ངེ་ཅེ་རང་མདུན་ལ་ཨི་ཀ་ང་ཅེ་སྤང་པོ་ར་ང་ཏང་དེ་རིང་ཆོས་ཚོགས་ཕྱོགས་ནང་ཐུགས་མི་ཞིག་ཨིན། ཨེ་པེགས་བོ་ཌི་ཕྱོགས་ནང་ང་ཀ་ཁག་ཅིག་ཡོད་ལེ། དང་ཨི་སང་སྔུན་ལ་ཨེ་པེགས་བོ་ཌི་ཡང་སྐྱོད་ཀ། ཨི་ཀ་ངེ་ཅེ་རང་ཆོས་ཚོགས་ཚང་མའང་སྐྱོད་ཀ། ཐྲི་ཌི་པར་ཊི་ཚང་མའང་སྐྱོད་ཀ། དོ་རེ་གལ་ཏེ་སི་ཙོགས་སེ་ངེ་ཅེ་ཁེ་ལབ་ཨི་ཟུག་གི་ཏང་ཅོ་ཅེས་སེ་ལ་སེ་འགྲུལ་ལབ་ན་ང་ཅེ་སི་ཝིལ་སོ་སའི་ཊི་ཨེ་པེགས་བོ་ཌི་ཆོས་ཚོགས་པར་ཊི་ཌི་པར་ཊི་ཚང་མའི་མི་ཊིང་ཅོས་ཏེ་ང་ཅེ་ཚང་མ་བིང་ཨིན་ཏེ་ང་ཅེ། བིང་སྟེ་ནམ་ཚུགས་པ་ང་ཏང་ཨི་འོ་ཌར་ཙམ་ཞིག་ང་ཏང་ཊར་མི་ནེཊ་ཅོས་ཏེ་ཏེ་ཚང་མ་ལོགས་ཏེ་མི་ལེན། ཏེ་ཙམ་ཐུབ་མགྱོགས་པ་ཊའིམ་ཕྲེམ་ཞིག་གི་ནང་ཁུལ་ལ་ངེ་ཅེ་རང་ཀེ་ཞུ་ཨལ་ལེ་བར་གུན་ནི་སྐོར་ལ་ཐག་བཅད་བཏང་ཅེས་སེ་ཁོང་ཨེ་ནའུན་སི་མེནྚ་ཞིག་མ་ཅོ་ན། ཏེ་ནེ་ང་ཅེ་ཚང་མ་བིང་འོ་ཟ་ཚང་མ་བིང་སྟེ་ང་ཏང་ལ་ལེ་ང་ཏང་བན་ཆ་ནེ། ང་ཞ་དེ་རིང་ངི་པི་ལེཊ་ཕོརམ་ནེ་ཀ་ནེ་ཞུ་བ་ཕུལ་ཨིན། ལེཕ་ཊེ་ནེན་ཊ་ག་ཝར་ནར་ལ་ཞུ་བ་ཕུལ་ཨིན། ཡུ་ཊི་ཨེཌ་མི་ནིས་ཊྲེ་ཤན་ལ་ཞུ་བ་ཕུལ་ཨིན། ཟི་ལ་ཨིན་ཏི་ཛ་མི་ཡ་ཞུ་བ་ཕུལ་ཨིན། མ་ཧམ་དར་དི་ནང་ཉམ་པོ་ཉེ་ཞ་རང་སྐོ་ལར་བར་དོ་གུན་དུན་ལ་བོར་ཏེ། ཡུ་ཊི་ཨེཌ་མི་ནིས་ཊྲེ་ཤན་ཀ་པེ་ནེ་ཀ་མི་མི་དུག། ནོ་ཀ་རི་མེད་ཀ་ནེ་ང་ཏང་ཝེ་ཀེན་སི་མེད་ཀ་ནེ་ཚེར་ཀ་མི་དུག་ང་ཏང་། དེ་རིང་ཚུགས་པ་ལོ་ཨི་ཙམ་ཞིག་ལོ་20་25་ནེ་ཕར་ལ་ཕྱག་ལས་མཛད་དེ་འདུག་ཀ་འདུག། ལོ་7་10་15་ནེ་ཕར་ལ་ཕྱག་ལས་མཛད་དེ་འདུག་ཀྱག། ཉེ་ཞ་ཨེགས་པི་རི་ཡན་སོང་སྟེ་ཡོད་ཀྱག་ཏེ་གུན་ནི་ང་། ཡུ་ཊི་ཨེཌ་མི་ནིས་ཊྲེ་ཤན་ཨའུཊ་ཨོཕ་ཝེ་སོང་སྟེ་ཁོང་ཅི་ག་ཅོས་ཏེ་ཉེ་ཞ་རང་མ་ནེ་ཨི་གུན་ནེ་རང་ཉེ་ཞ་རང་ཚང་མ་ཚང་མ་ལ་ལེན་དགོས་ང་ཏང་། ཤ་ངས་ཨི་བི་ཀ་ནེ་ཡང་ང་ཏང་སིལ་ཀ་ནེ་ཕྲུ་གུ་ཡོད་འགྲོ་ཁོང་ཇོབ་ཨེས་པའི་རེན་ཡོད་འགྲོ་ཏེ་གུན་ནེ་ཀ་ཁྱབ་ལེབ་ཅེས་མ་ནོག། དེ་རིང་ང་ཏང་ཇོབ་ཨེས་པའི་རེན་10000་ཡོད་ན། དེ་རིང་ཉེ་ཞ་རང་ཚང་མ་མ་ལོ་ལེ་ཝལ་ལེ་ང་ཏང་མང་ཆེ་ཀེ་ཟེ་ལེ་ཝལ་ཉེ་ཞ་ཡོད་ཁན་ཚང་མ་ཌེ་ལི་ཝེ་ཇེས་ལོ་ལེ་ཝལ་ལེ་ཀ་ཡོད་ཀ། ཀ་བོ་ནེ་ད་ཏག་ས་ང་ཏང་པོསཊ་གེ་རེ་ཇུ་ཨེཊ་ཏེ་ཚང་མ་ཡོང་ཅེས་ཚང་མ་རོག་ཁོང་ཨིན་ན་ཡོང་ཅེས་ཚང་མ་རོག། ཨི་ཀ་ཡོང་ན་ཡང་ང་ཏང་ཨིན་ན་ཡོན་ཏན་ས་ཏེ་གུན་ནེ་ཀི་ཙམ་ཞིག་ཚང་མ་ཡང་དེ་རིང་མ་ཐོབ་པ་ཡོད་ཁན་ཚང་མ་ཡང་ཨིན་ན་སྤེ་ར་ཅིག་ཡོང་འདུག་ག། ད་དེ་རིང་ཁོང་ང་ཏང་ན་ང་ཞེ་གུ་ར་ཇེ་ཨིན་ཇ་སི་སོང་ཟེར་ཁན་ང་ཞ་རེ་བ་རག་ཏེ་ཙོགས་སི་ཅིག་ཡང་མི་ཡོང་ང་ཏང་། ང་ཏང་སི་ཊུ་ཌེནཊ་ཡུ་ནི་ཡན་ཚང་མ་རོག་ཁོང་ཚང་མ་ང་ཏང་ན་ཉམ་པོ་ཨིན་ནོག། ཨན་ཨེམ་པ་ལོའིཌ་ཡུཐ་ཨིན་ནོག། ཁོང་ཉམ་པོ་ཨིན་ནོག། ཁོང་ཚང་མ་ངེ་ཞེ་དུན་ལ་སྐྱོད་དེ་ཁོང་སཔོར་ཊ་པུ་ར་མཛད་ཐོག་ནེ་ཚང་མ་ཧ་གོ་བཅུག་སྟེ་ཚང་མ་ཀོན་ཕི་ཌེན་སི་ལ་ལེན་ཏེ་ང་ཏང་ཚང་མས་བརྩོན་འགྲུས་ཅན། ཏེ་ནེ་ངེ་ཞེ་རང་ཚང་མ་བདེན་པ་ཏེ་ནེ་ང་ཏང་ཇོབ་བི་ནང་ངེ་ཞེ་རང་མ་རེ་གུ་ལར་ཤ་གོས། ཏེ་ནེ་ཨི་མི་ཌི་ཡེཊ་ལི་ཏེ་བ་ཏང་ཀ་ཏེ་ཇོབ་ཏེ་ཟེར་ན་ཀམ་སེ་ཀམ་ངེ་ཞེ་ཚང་མ་ལོག་སྟེ་ལ་སེ་ཀ་ལེན་ཏེ་ངེ་ཞེ་རང་ཕོགས་པོ་སྐྱེད་དོ་སྐྱེད་དོ་ང་ཏང་མ་ཉུང་ངུ་ཞིག་ཀ་རང་དེ་རིང་ཏུས་ཤིག་ཀ་ངེ་ཞེ་རང་ཙམ་ཞིག་དག་ས་ཕོགས་ཐོབ་པ་ལེ། ཏེ་བོའི་ཀ་ང་ཏང་རང་ཆེ་ཕི་ཆེ་ཆེ་ས་བོར་དང་མི་རེ་རེ་ང་ཏང་ཅི་ཡང་ཆོ་ཉན་ཅེས་མེད་ཀ། ངེ་ཞེ་ཀ་ནང་སང་ས་ལ་ཟ་ཅེས་ཕྲུ་གུ་ལ་ཡོན་ཏན་བཏང་ཅེས། ཏེ་ཚང་མའི་སྤྱི་ཐུག་ནས་ཡོད་ཀ་ང་ཏང་ཏེ་ཚང་མ་ཧ་གོ་དགོས་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ལ། སོགས་པ་ངའི་ཏེ་ནེ་ཡུ་ཊི་ཨེཌ་མི་ནིས་ཊྲེ་ཤན་ཌིས་ཊྲིག་ཨེཌ་མི་ནིས་ཊྲེ་ཤན་ང་ཏང་ཧིལ་ཀའུན་སིལ་ལི་ལས་བྱེད་པ། ཏེ་ན་ཚོ་ང་ཏང་ཨི་ལེག་ཊེཌ་ང་ཏང་ཡོད་ཀ་མེམ་བར་ཨོཕ་པར་ལི་མེནཊ་ཁོང་ཚང་མ་ཞུ་བ་ཕུལ་ཨིན། ངེ་ཞེ་སོན་ཏེ་འི་ཕྱག་ལས་སུ་འགྲུབ་ཅེས་པ་མཛད། མ་ན་ང་ཏང་ལ་དྭགས་པ་ཚང་མས་ཏེ་ནེ་ང་ཏང་འི་བོ་ཀ་བུད་དེ་མི་བཏང་ང་ཏང་། ཏེ་སོགས་པ་དེ་རིང་ཏེ་ནེ་ང་ངེ་ཞེ་དུན་ལ་ང་ལ་མཇལ་མ་ཐུབ། དེ་རིང་འི་ཀ་མཇལ་ཏེ་ངེ་ཞེ་རང་ཏེ་ན་སྤོབས་པ་ཆུ་བ་མཇལ་ཏེ་ང་ཞེ་ངེ་ཞེ་རང་ཉམ་པོ་ཨིན། ངེ་ཞེ་རང་ཏང་ཀ་བོ་འགྲུབ་ཅེས་སི་ཕི་ཡ་ཅི་ང་ཞེ་ཚོགས་ནེ་ཞབས་ཕྱི་ཞུ་འོ་ན་ང་ཏང་ཞབས་ཏོག་ཞུ་ཅེས་སི་ངེ་ཞེ་རང་ཉམ་པོ་ཨིན་ནོག་ཞུ་ཏེ་ཏེ་སྤོབས་པ་ཆུ་ལ་མཇལ་ཏེ་ཏེ་ང་ཏང་རེ་བ་ཅན་འི་སྐུལ་ནེ་ཏེ་ནེ་ཐོ་རེ་མགྱོགས་པ་ང་ཞེ་ཡང་ཚང་མ་འཛོམས་ཏེ་ང་ཞེ་ཐབས་ཤེས་ལེ་ཏེ་བས་ན་ཏེ་ཅི་སྟེ་ཏེ་ཅི་ཀ་ཅི་འོ་ཇ་རི་བོར་ན་ཁོང་འི་ཏོག་སེ་ཀ་མེ་ནེ་ཌི་པཱརཊ་མེནཊ་ཚང་མས་ཕིང་ཅེས་ཇ་རི་བོར་ན་ཏེ་བག་ཅེས་སི་ཕི་ཅི་ཅོ་གོས་སོ་ང་ཞེ་ཚང་མས་ཐབས་ཤེས་ཏེ་ཏེ་ཐོ་རེ་ང་ཞེ་ཚང་མ་ལ་འོ་བརྒྱལ་མ་སྐྱོད། ངེ་ཞེ་རང་ཧ་གི་ཕེ་ནོ་ལ་ཟ་ཏེ་ནོག། ང་ཞེ་ཚང་མ་ཉམ་པོ་ངེ་ཞེ་ཚང་མ་ནང་ཉམ་པོ་ཨིན་ནོག། ཏེ་ཕེ་ངེ་ཞེ་སྤོབས་པ་མ་ཆ་ངེ་ཞེ་རང་སྟན་ཏེ་བཞུགས་ས་ཟ་ཚང་མ་ལ་ཇུ་ལེ་ཐུགས་རྗེ་ཆེ། ཏེ་ནེ་ཀ་ལེ་ནག་པའི་ཚོགས་འདུ་ཟེར་པ་ཟེར་ནེ་ཀ་ཐུགས་བསམ་ཚེ་དབང་ལེ་འི་ཀ་ཤོད་ཅེས་པོ་ཡང་ཐང་ཅིག་ང་ཏང་ཚང་མའི་ཕྱོགས་ནེ་ཐུགས་རྗེ་ཆེ་ཞུ། ཐུགས་རྗེ་ཆེ་ཁ་ལ་ཞུ།